ଗଳିଆ ହବା। ଗଲେ, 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 ଗଲେ। ଏଇ ଦୁଷ୍ଟ ବାଳକ, ତୁ ଏ ଗଡ଼ିଆରେ ସିଙ୍ଗି ବୁଡ଼ା ଦେଖିଛୁ? ନାଇଁ, ମୁଁ ତ କୁମ୍ଭୀର। ଆରେ। ମୋ କୁଲଫି ରାନୀ ଚକୋବାର, ତତେ ମିସ୍ କରୁଛି ବାରମ୍ବାର। କୁଲଫି ରାନୀ ଚକୋବାର, ସେ ଆଇସ୍କ୍ରିମର ବି ଗୀତ। Hi friends, welcome back to our new vlog. ତ ୱେଲକମ୍ କରୁଛୁ ଆଉ ନ୍ୟୁ, କେତେ କହିମି ବ୍ଲଗ୍। ତ ଆମେ ବସିଛୁ ଏଠି ଖରାରେ ଠିଆ ହେଇଛୁ ସବୁ, ମାନେ ଗଛ ମୂଳରେ ଠିଆ ହେଇଛୁ, କିନ୍ତୁ ଖରାରେ ଭିଡ଼ିଓ କରତେ ଆସିଛୁ। ଆଗକୁ ହବ ଭିଡ଼ିଓଟା, ଏଇ ଖରାଟାରେ ହବ। ଖରା ଦଉଛି ଯୋଉ ଭଳିଆ। ନୂଆ ଭିଡ଼ିଓ ଗୋଟେ, ସର୍ଟ ଫିଲ୍ମ ଗୋଟେ ଆସିଛି ତ। ଜହ୍ନ ଆଲୋରେ ଚିକ୍ ଚିକ୍ ହବ। ଜହ୍ନ ଆଲୋରେ ଚିକ୍ ଚିକ୍। ତ ଗୋଟେ ସର୍ଟ ଫିଲ୍ମ ଆସିଛି ତ। ଜହ୍ନ ଆଲୋରେ ଝାଡ଼ା ଯାଉଛି। ନା, ଜହ୍ନ ଆଲୋରେ ଝାଡ଼ା। ଷ୍ଟିକ୍ ଆଣିନାହୁଁ? ଆଣିନି ଷ୍ଟିକ୍। କାଟିଥିଲୁ ବୋଧେ ଘର। ଏତେ ଖରାର ଭିଡ଼ିଓ କରି ମୁଁ ପୁରା ଝାଳ, ଟିକେ ଘରୁ ବାହାରକୁ ଦେଖିବ, ତାପରେ ଏ ଖରାର ଭିଡ଼ିଓ କରତେ ଆସିଛୁ ଆମେ। ଏଇ ଯୋଉ ଖରା ହେଲାଣି, ସେ ଆଉ ବାହାରି ହବନି ଘରୁ। ଖରା ଘରୁ ବାହାରି ହବନି, ବାହାରିକି ଆସିଛୁ। ଛାଡ଼ି ଦେଇଛୁ ବୋଧେ ଘର ତୋର। କେଉଁ କାଟିଥିଲୁ ବୋଧେ? ଆଉ ଷ୍ଟିକ୍ଟା ଆମର କ'ଣ ଦରକାର କି? ଏଇ ଭାଇ। ଅଛି ନା? ତ ଟିମ୍ର ଆଉ ଦିଟା ଛୁଆ ଆସୁଛନ୍ତି, ଦିଟା ତିନିଟା ଛୁଆ ଆସୁଛନ୍ତି, ତ ଦେଖାଉଛି। ଆଉ ଆମକୁ କହିଲେ ଜଲ୍ଦି ଆସ, ଦେଖିଲା ବେଳକୁ ଜଲ୍ଦି ଆସିତେ କହିକି ନିଜେ ଆସୁନାହାନ୍ତି, ଲେଟ୍ କରୁଛନ୍ତି। ବର୍ତ୍ତମାନ ରେଡି ହେଇଗଲୁ ବ୍ଲଗ ପାଇଁ, ଆସିଗଲେ ବର୍ତ୍ତମାନ। ଏତିକି ଲେଟ୍ କରୁଛ ନା ତମେ? ସବୁ ଭିଡ଼ିଓ ବନଉଛ ନା? ଆଉ ବ୍ଲଗର ଗୁଡ଼ା ଆମେ, ବଲଗର ଆମେ ସବୁ, ବଲଗର। ବୁର୍ଗିର, ବୁର୍ଗିର। ଆମେ ସବୁ ବଲଗର। ନୂଆ ଛୁଆ ଆଇଛନ୍ତି ବାଦଲ। ଆରାମସେ କଲ୍ ଉଠଉନି। ଇଏ ଆମର ମେନ୍ କ୍ୟାରେକ୍ଟର। ଆସିଛି ଗୋଟେ ପିଲାଟେ। ଆମେ ସବୁ ବଲଗର, ହେଲା। ଇଏ ଗୋଟେ ବଲଗର। ବଲଗର ଆମେ ସବୁ। ମୁଁ ଗୋଟେ ବଲଗର। ବଏଲର। ବଲଗର ନା ବର୍ଗର? ବଲଗର। ଏ ସେ ଯୋଉ କହିବନି ନା, ଅବ୍ଦୁର ରଜିକ। ବୁର୍ଗିର। ସାଗରା, ପ୍ଲିଜ୍, ଆମର SS Nayak ବ୍ଲଗକୁ ସବସ୍କ୍ରାଇବ। ସବସ୍କ୍ରାଇବ କରିଦେବେ। ଆମର आप कौन? ଅଜିତ ଚ୍ୟାନେଲକୁ ବି ସବସ୍କ୍ରାଇବ କରିଦେବେ। ସରକାର କରିଦେବେ। कहाँ लगे आप कौन? आपका क्या नाम है? मेरा नाम हमसे क्या काम है? आप ଆଉଥରେ, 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 ପ୍ଲିଜ୍, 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 ପ୍ଲିଜ୍। କହ, କହ, ଆଉଥରେ। ଆଉ ଥରେ, ଥରେ, ଥରେ। ଆରେ, ଆରେ, ଏଇଟା ଏଇଖିଣି ନୁହେଁ। ମୁଁ ବ୍ଲଗ। କରିବା, ମଝିରେ କରିଦବା। ବନ୍ଦ କର, କହିଲି ନା ତତେ ବନ୍ଦ କର। ତ ଆମର କ୍ୟାମେରା ଆସିଛି ଦେଖିପାରୁଥିବେ। କ୍ୟାମେରା ଆସିକି ଦେଖିପାରୁଥିବେ, 1,30,000। ଲକ୍ଷେ କଣ, 5 ଲକ୍ଷ। ଯେତେ କହିନି ସେ ବିଶ୍ୱାସ କରିବ। ବାଇଗନ। ବିଶ୍ୱାସ କରିବେନି କୁଆଡ଼େ ଯିବେ? ଲଭ୍ ୟୁଟା ଆସୁଛି ରେ, ସାଇଡ୍ ଦେ। ଭିଡ଼ିଓ କହିଲେ ଶୁଭିବ ନା ଏଥର? ବେ। ସ୍ପିକର ନେଇକି ଆଇଛ ପରା। ତା କ୍ୟାମେରା କୋଉଠି ଗଳା ହବ କୋଉଠି? ତ ଏଥର ପୁରା ଗୋଟେ ଖତରନାକ ଭାବରେ ମୋବାଇଲ। ଏଟା ବନ୍ଦ କର, ଭାଷା ଭାଷା। ଗୋଟେ ଗୀତ ଗାଇବା ସାଙ୍ଗ। ଗା, ଟିକେ ଗା, କୁଲଫି ରାନୀ। ମୋ କୁଲଫି ରାନୀ ଚକୋବାର, ତତେ ମିସ୍ କରୁଛି ବାରମ୍ବାର। କୁଲଫି ରାନୀ ଚକୋବାର, ସେ ଆଇସ୍କ୍ରିମର ବି ଗୀତ। ଫାଇନାଲି ଗାଇଜ୍, ଆମର ରେଡି ହେଇଲେଣି ଛୁଆ। ଅଜିତ ଷ୍ଟାର୍ଟ କରିଦେଲା। ପାଗଳା ରୋଲ କରିବା ପାଇଁ। ମୁଁ ଆଉ କଣ କହିବି, ଅଜିତ କହୁ ତୁମେ ଶୁଣ। ହେୟାର କୋଉଠି କୁଣ୍ଡ, କୋଉ ପଟି? ମୋର ହେୟାର କିଛି ନାହିଁ। ସେଭଳିଆ କିଛି ନାହିଁ, ଯୁଆଡ଼େ ପାରୁଛୁ ସିଆଡ଼େ କୁଣ୍ଡେଇ ଦେ। ଆଖି ପାଖି ଧଳା କରିଦିଅ, ଆଖି ଚୁଟି, ନିଶ ନା ଦାଢ଼ି। କହିବେ ପୁଣି ଥାଲା ଅଜିତ। ଇଏ ବାପା ହବ। ଥାଲା ଅଜିତ କୋଉଠି? ବାପା ହବ, ମା କାହାନ୍ତି? ବାପା। ଏ ବାପ ରୋଲ କରିବ, ମା କାହାନ୍ତି? ଡ୍ୟାମେଜ ହେଇଗଲାଣି। ପାଉଣ୍ଡ। ନିଜେ କହିଦେ ସା। ଓ ବନ୍ଦ କରିଦେଇଛି। ତୁ ନିଜେ ଭାଷା କହୁଛୁ ତ। ସେ କହିଲା ଏ ପାଉଣ୍ଡର। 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 ପାଗଲ। ଏ ଶଳା ସେ ଧୁବଲା ହେଇଗଲା ଟିକେ। ये पागल। ଛାଡ଼, ଛାଡ଼। पागल है बंदा। Take, take, take. पागल है ना, दुबले है रे। ପାଗଳ କଣ ଦୁବଲା ହୁଏ ବେ? ଲଭ୍ you ହୁଁ ମେଁ, ଲଭ୍ you. ମାନେ ଦାଢ଼ି ପାଗଳ ବୟସ୍କ ହେଇଗଲାଣି ପରା। ବୟସ ହେଇଗଲାଣି ବା, ବୁଢ଼ା ପାଗଳ ଇଏ। ପାଗଳ ହେଇକି ବୁଢ଼ୀ ପାଗଳ ରଙ୍ଗ ଲଗେଇ ଦେଇଛନ୍ତି କାନରେ। କେତେ ଦିନ ହେଲା ବୁଢ଼ା ହେଲିଣି। ଛିଣ୍ଡା ବୁଢ଼ା ଗୋଟେ ଆଣୁନ। ପାଣ୍ଡେ ଆଇଥିଲେ। କଣ କହିଲେ? ପାଣ୍ଡେ ଆଇଥିଲେ। ତ ପାଣ୍ଡୁ ଆଇଥିଲେ। ପାଣ୍ଡୁ ନୁହେଁ, ପାଣ୍ଡେ। ପାଣ୍ଡେ ଆଇଥିଲେ, ପଇସା ଦେଇଛନ୍ତି, ଦେଖ ସଜ। ଭାଇରାଲ ହେଇଗଲେ ଆଜ୍ଞା। ଆଜ୍ଞା, ଭାଇରାଲ ହେଇଗଲେ। ମୁଁ କଣ କହିବି, ମତେ ତ ଯିଏ ଜନ୍ମ ଦେଇଛି ସେ ହାରିଗଲା। ମୁଁ କିଏ? ହାରିଗଲେ କି? ଏ ପଚାରେ କେମିତି ହାରିଲେ? ମୁଁ କଣ କହିବି, ମତେ ଯିଏ ଜନ୍ମ ଦେଇଛି ସିଏ ବି ହାରି। କଣ ପାଇଁ ଗନି ସେ ଭିଡିଓଟା ହେଇଥିଲା? କିଏ ଜାଣେ? ବେ ସେଟା ଏଇ ଯୋଉ ଇଞ୍ଜିନିୟରିଂ ଏଇ ଯୋଉ କିଛି କରୁନାହାନ୍ତି। IPL ଖେଳର। ହେ, ନା। ରୋଡରେ ବସିଥିବେ ନା ସିଲେଟ ଧରିକି ସବୁ। ବୟସର ବଗୁଲାନି। ହ୍ୟାଲୋ ଗାଇସ୍। ମୋ କୁଲଫି ରାନୀ ଚକୋବାର। ବୁଢା ଗୀତ ଗାଉଛି, ବୁଢା ହବ ଗୀତ ଗାଉଛି ଚକୁବାର। ବେବି କଲ୍ କଲା। ଏଇ। ହ୍ୟାଲୋ। ବେବି କଲ୍ କଲେ। ହଁ। ମୋ ଜେଜେମା। ଏଇ ସୁରଟ ପାଖାପାଖି। ହଁ, ସେଇ। ସୁରଟ, ସୁରଟ। ସବୁ ତ ସୁରଟ ଆଉ। ଚଢି ନେଇକି ଯାଉଛି ସୁରଟ। ଟିକେ ବୁଲା। ତ ହଉ, ତୁ ରଖ। ତ ଫାଇନାଲି ଆପଣ ଦେଖିପାରୁଥିବେ, ସାର୍ଟ ପଡ଼ିଆରେ ମତେ ଗୁଡ଼େ। ପ୍ୟାଣ୍ଟ ପୁରା ରେଡି ଭିଡ଼ିଓ ପାଇଁ। ପାଗଳ ଆଦମୀ। ଏ ତ ଥାଉ, ଏଇ ରୁମ୍ ଭଲ ଦେଖା ପୁରା ପାଗଳାର। ଦେ, ଦେ, ଗାମୁଛା କାଇଁ, ଗାମୁଛା କାଇଁ? ଗାମୁଛାଟା କାଇଁ ବେ? କୋଉ ଗାମୁଛା ୟୁଜ୍ କରିବ? ଝିଅ ଛୁଆ ମତେ ଆଉ ଭଲ ପାଏ? କି? ତତେ ବେଶୀ ଭଲ ପାଏ? ମାନୁ ଭଲ ପାଏ, ଭଲ ପାଏ କାଟିଦବି। ବା, ଏଟା କମେଡି, ସିରିୟସ୍ କିଏ ନବ? ଭୁଲ କରିଦଉଛି ବା। ଭଲ ପାଏ କହିଦେଲେ ଭୁଲ କରିଦଉଛି। ହଁ, ଆଉ ଭଲ ପାଇବା କହିବନି। ଲଭ୍। ମା ବେନା ଶଳା ପୁରା। ବେନା। ଏ ସେଟା କାଟିଦବୁ ଭାଇ। ହଁ, ହଁ। ଆର ପୁଣି ରାଗି। ସେଟା ମୋର ପଡିଛି। ତାଙ୍କର ଦେଖିନି ଆମେ ଭିଡ଼ିଓ। ନା, ବର୍ଷା ନାଇଁ, ଗୋୟା ଅଛି। ତୁ ପୁଣି ଗୋୟା ମେୟା କହିଦଉଛୁ। ହଁ, ବେ, କାଟ। ହାରାମି। ହଁ, ହଁ। ମା, ଇଏ ପାଗଳ ହେଇଗଲା। ଚୁତିଆ। ଭିଡ଼ିଓ କରୁଛି। ଦେଖାଉନି। ତ ଗାଇସ୍, ଆମେ ଆମ ଭିଡ଼ିଓ ସୁଟିଂ ହେଇସାରିଲା ପରେ ଆସିଛୁ ଗାଧେଇତେ ଗଡ଼ିଆକୁ। 1.5 ବର୍ଷ ପରେ ଗାଧେଇମି, 2-3 ବର୍ଷ ପରେ ଗାଧେଇମି ଗଡ଼ିଆର। ହେ? ତ ଗାଇସ୍, ବର୍ତ୍ତମାନ ଆମେ ଯିବା ପାଣି ଭିତରକୁ। ଟେଙ୍ଗେ, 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 ଟେଙ୍ଗେ। ପଚାରିବୁ, ମୁଁ କହିବି। କଣ କହିବି କୁହନି? ତ ଗାଇସ୍, ଆମେ ଆସିଥିଲୁ, ଭିଡ଼ିଓ ଚାଲୁ ଅଛି ନା? ଫାଷ୍ଟ କଣ କରିବି? ଭିଡ଼ିଓ ଚାଲୁ ଅଛି ନା? ତ ଗାଇସ୍, ଆମେ ଆସିଥିଲୁ ଭିଡ଼ିଓ ସୁଟିଂ ପାଇଁ, ଆଉ ଚୁପ୍ କିନା ଆସିକି ଗାଧେଇ ପଡୁଛୁ, ଘର ଲୋକ ଜାଣିନାହାନ୍ତି। ସୁଟିଂ ପରେ ଆଉ ସେ ଯୋଉ ଖରାର ଅସହ୍ୟ ଉତ୍ତାପ ସହି ଖାଲି ପାଦରେ ସେ ଯୋଉ ପିଚୁ ରାସ୍ତାରେ ଟପ ଟପ ହଉଥିଲା ବି। ଆଉ ସହି ହେଲାନି। ଆଉ ସହି ହେଲାନି। କ୍ୟାମେରାମ୍ୟାନ ଉଦା ହେଇଗଲା। ଏଇ ଦୁଷ୍ଟ ବାଳକ, ତୁ ଏ ଗଡ଼ିଆରେ ସିଙ୍ଗି ବୁଡ଼ା ଦେଖିଛୁ? ନାଇଁ, ମୁଁ ତ କୁମ୍ଭୀର। ଆରେ, ପାଣି ଗୋଳିଆ କାଇଁ କରୁଛୁ? ଗଳିଆ ହବା। ଗଲେ, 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 ଗଲେ। ପକଡ଼, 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 ପକଡ଼। ବେହନ କେ ଲନ୍ଦ। କିଛି ହେବନି। କଣ ପାଇଁ ଗାଧୋଉ ଗାଧୋଉ ଗାଧୁଆ ଅଧାରୁ ଉଠିଗଲେ ଏସ୍.ଏସ୍. ନାୟକ? ଏସ୍.ଏସ୍. ନାୟକ କଣ ପାଇଁ ଉଠିଗଲେ ଗାଧୋଉ ଗାଧୋଉ? ରିଜନ ଥିଲା କଣ? କଣ ବେବି ରାଗିବେ? ତାଙ୍କ ମାଇପ ତାକୁ ଡାକିଲେ ଫୋନ କରିକି, ଖାଇବ ଆସ ନହେଲେ ଛାଞ୍ଚୁଣି ପାହାର ଖାଇବ। ଟାଣ ଟାଣ। କଣ ବେବି ରାଗିବେ? କଣ ବେବି ରାଗିବେ? କାହିଁକି ନା ବେବି ଛାଞ୍ଚୁଣି ଧରି ବସିଛନ୍ତି। ଖାଇବା ଗରମରୁ ନରମ ହେଲାଣି। ବେବିଙ୍କୁ ଏତେ ଡର? ଟେଙ୍ଗେ ଟେଙ୍ଗେ, ବେବି ଟେଙ୍ଗେ ଟେଙ୍ଗେ କରିଦବ ଘର ପହଞ୍ଚି। ହିମାଂଶୁ, ଆସ। ଆସ। ଆସ ହିମାଂଶୁ। ହିମାଂଶୁ, ଆସ। ଆସ, ସନ୍ତୁ ନିଜେ।